ତମେ ଯେନ୍ତା ଦେଖିପାର ମୋର ଭାଇ ମାନେ, ଏଟା ସ୍କ୍ରେଚ୍ ପ୍ୟାଣ୍ଟ ଅଛେ, ନେରୋ ଟାଇପ୍ ରେ ଅଛେ, ବେଗି ନୁହେଁ ଏଟା। ତାର ସାଙ୍ଗେ ଗୁଟେ ହାଫ୍ ଟି ସାର୍ଟ ଆଇବା ମୋର ଭାଇ ମାନେ, ଆଗାଡ଼େ ଖାଲି ଟିକେ ହଲକା ଡିଜାଇନ ଆଇବା, ହାତ ଏଟା ଟିକେ ସର୍ଟ ରହବା, ଡାଉନ୍ ସୋଲ୍ଡର ନାଇନ, ହାଫ୍ ଟି ସାର୍ଟ ରହବା। ଦୁଇଟା କମ୍ବୋ ରହବା ମୋର ଭାଇ ମାନେ, ଦୁଇଟାକେ 600 ଟଙ୍କା ଲାଗବା। ଆଉ ଯେ ଆମର ଆଇଡି କେ ଫଲୋ କରିକରି ଆଇବା, ତାକେ 550 ଟଙ୍କାରେ ଦେମା। ଆଉ ତାର ସାଙ୍ଗେ ଗୁଟେ ଚଷମା ବି ଦେମା ମୋର ଭାଇ ମାନେ। କାଣା ଭାବୁଛ, ମାରି ବସ, ଆଇଡି କେ ଫଲୋ କରି ବସ। ଆର୍ ଆର୍ଟିକଲ ମାନେ ଦେଖ ମୋର ଭାଇ ମାନେ, ଏ ଦେଖ, ଏକ ସେ ଏକ ଆର୍ଟିକଲ, ଡିଜାଇନିଂ ଦେଖ। ଦୁଇଟା 600 ଟଙ୍କା। ଆଇଡି କେ ଫଲୋ କରି କରି ଆସିବ ମୋର ଭାଇ ମାନେ, 550 ଟଙ୍କାରେ ଦେଇଦେମା। କଲେକ୍ସନ ମାନେ ଦେଖ ମୋର ଭାଇ ମାନେ। ଭିଡିଓ କେ ଲାଇକ୍ ସେୟାର କର ମୋର ଭାଇ ମାନେ। ଦେଖିନିଅ, ଆମର ସପ୍ ରହେଲା ସମ୍ବଲପୁର ଜିଲ୍ଲା ସ୍କୁଲ ସାମନା ଥି ମୋର ଭାଇ ମାନେ। ଦୁଇଟା 550, ଆଇଡି କେ ଫଲୋ କରି କରି ଆଇଲେ, ନାହେଲେ 600 ଟଙ୍କା ଲାଗବା ମୋର ଭାଇ। ଏ ଦେଖ, ଭାବୁଛ କାଣା? ସାଙ୍ଗ ମାନକୁ ସେୟାର କର ଭିଡିଓ ଆର୍ ଲାଇକ୍ କର ମୋର ଭାଇ ମାନେ। ଏନ୍ତା ଏନ୍ତା ଆର୍ଟିକଲ ମାନେ ମିଲିଯିବା ଆମନା କଲେକ୍ସନ ଥି। ଆଇଡି କେ ଫଲୋ କରି କରି ଆସ ମୋର ଭାଇ ମାନେ। ଫଲୋ କରବା ଲାଗି ନାଇଁ ପାସରବ ମୋର ଭାଇ ମାନେ।